ନମସ୍କାର, ମୁଁ ରତ୍ନାକର କହଁ। ଆଜ୍ ହରିପୁର ପ୍ରତାପପୁର ରାଜାଗଡ଼କେ ଯାହଁ, ଯେ ଆଗକେ କିନା ହେଇକି ଦେଖା ରାଜାଗଡ଼ ମାନ ଭଲ ଭଲ ଦୃଶ୍ୟ ଦେଖାବ। ନମସ୍କାର, ମୁଁ ରତ୍ନାକର, ହରିପୁର ପ୍ରତାପପୁର ରାଜାଗଡ଼ ମୁଁ ପହଞ୍ଚି ଗଲା ହଁ। ତ ମୁଁ ଏଖନ୍ ଭଲ ଭଲ ଜାଗା ଏଖନ୍ ଦେଖାବନ୍, ତୋର କିନ୍ତୁ ମନ ପୁରା ଦିଲ ଖୁଶ ହୋଇଯାତି। ତୋର ଆବା ମୁଁ ଦେଖାବନ୍। ଯଦି କିଏ ଯଦି ମୋର୍ ଚ୍ୟାନେଲ୍କେ ନୂତନ କରିକି ଆଉଲା ହିଆ, ତ ଲାଇକ୍ କରବେ, ସେୟାର କରବେ ଆର୍ ସବସ୍କ୍ରାଇବ୍ କରିକି ରାଖବେ ହେ। ଆବା ମୁଁ ଦେଖାବନ୍ ଭଲ ଭଲ ଜିନିଷ। ଦେଖା, ଏଖନ୍ ଆମର ପହଞ୍ଚି ଗଲା ହିଏ, ଓହ ଜାଗା ପହଞ୍ଚି ଗଲେ ହେ ରାଜାଗଡ଼। ରାଜାଗଡ଼ ମାନେ ଦେଖା, କାହା ରାଜା ରାଣୀ ଯେ ବିଚାରପତି କାହା ହୋଇ, ଏ ଜାଗା ମାନେ ଦେଖା ଆବା, ଆଗୁ ଦିକେ ଆବା। ଦେଖା। ଦେଖା, ଏ ଜାଗା ମାନେ ଦେଖା, ଏଠି ବିଚାରପତି ଅକର ଘାର ମାନେ ସ୍ୱତନ୍ତ୍ର ପିଢ଼ି ହେଲା ହେ କେ, ପିଢ଼ି ଭାଙ୍ଗି ଗଲା ହେ, ସବୁ କରିଗଲା ହେ କେ, ଏ ଜାଗା ମାନ ବିଚାରପତି ଏଠି ବସେ ହେଲା, ରାଜା ରାଣୀ ଏଠି ବସତେ, ଏ ପିଢ଼ି ମାନେ ରାଜା, ଏଠି ରାଣୀ, ସବୁ ସୈନିକ ଦଳ ସବୁ ଉତେ ବସିକି ସବୁ ବସି ରହତା, ସବୁ ବିଚାରପତି ଏଠି ବସି ରହତା, ସବୁ ଯାହା କଥାବାର୍ତ୍ତା ଏଠି ସବୁ ହୁକୁମ ଦେଲେ, ସବୁ ଯାହା କଥାବାର୍ତ୍ତା କଲେ ସୈନିକକେ ଏଠି ସବୁ ଯାଇକନ ପଠାତିଖେନ୍। ଆବା, ଆଉ କେଟକୁ ଦେଖ ପାର କିନେ ଦୃଶ୍ୟ ହେଇକୁ ଦେଖା ବଞ୍ଚାଲା ବାବୁ। ଦେଖା ବାବା, ଆଗୁ କାଲେ ରାଜା ରାନୀ କିଛନ୍ ଘାର ରାଖିଲେ ରହତେ, କାନ୍ଥ ମାନ୍ଥ ସବୁ ଧସିକୁନ୍, କିଛି ଅବସ୍ଥା କିଛି ନିଖି, ଇଆକୁନ୍ ତୋରା, ଏ ଦୃଶ୍ୟକେ ତୋରା ତୁ ଭାନିଆ ତୁ ଦେଖି ଯାହା ତୁ। ରାଜା ରାନୀ କା ସିନା ତୋରା ତ ନି ଦେଖଲା ହିଆ, ଆବା ମୋ ଦେଖା ଦେବହନ୍। ଓ ଜାଗା ଦେଖିଲେ ତୋର ମନ ଖୁସି, ଦିଲ ଖୁଶ ହୋଇଯାତି। ଓ ଜାଗା ଦେଖିଲେ ଶହ ଶହ ବର୍ଷ, ହଜାର ହଜାର ବର୍ଷ ରହଲା ହେ, ଓ ମାଟି ମାନ ମାଡ଼ା ହେକୁନ୍। ଓ ଢୋଡ଼ା ଦେଖିଲେ, ଖାଲ ଦେଖିଲେ ଶହ ଶହ, 50-60 ଫୁଟ ହେଁଟେ ଅଖରା ସିନାତ। ଅଖର କିନ୍ତୁ ବାଟ ବି ସ୍ୱତନ୍ତ୍ର ବାଟ ହେ, ଓ ବାଟ ସବୁ ଜୁବି ଗଲା ହେ, କିନ୍ତୁ ଇଟା ବାଲି ମାନ ଜୁବି ଗଲା ହେ। ଦେଖିଲେ ତୋରା କିନ୍ତୁ ତୋ ଛାତି ଫାଟି ଯାତି କେ। ଆବା ଦେଖା, ଦେଖି ଯାହା ତ। ବନ୍ଧୁ, ଇଆ କିନେଲା ରଖଲା, ତୋରା ଜାନଲା ହିଆ, ତୋରା ନାଇଁ ଜାନଲା ହିଆ। କିନ୍ତୁ ଆଗକୁ ଯୁଗେ ଇଆ ରାଜା ସବୁ ଠିକ୍ ଠାକ୍ କରିକୁନ୍, କାରିଗର ଲଗାଇକୁନ୍ ସବୁ ଇଟାକେ, କିନ୍ତୁ ଉପରେ କିନ୍ତୁ ଚୁଡ଼ି ମାରଲା ନାଇଁ ରାଖଲେ ରହେ, କିନ୍ତୁ ଇକା ସବୁ ଫସି ରହଲା ହେ। କିନ୍ତୁ ରାଜା ରାନୀ କିନ୍ତୁ ନିଖୋଜ ଏଠି। କାମ କେ କରି, ସରକାରୀ କରି, ନ ଗାଁ କେ ଲୋକ କରତା, କେହୁ ନି କରତା। ଯେ ରାଜାକେ ଓ ରାଜା କରତା ଲାଗା, ରାଜା ରହଲେ ସେନା କରି, ଯେ କେ ସେ ମାଟି ମାନ ମେଲା ହେଇଗଲା ହେ। ତ ଦେଖା ବନ୍ଧୁ, ଏ ଜିନିଷ ସବୁ ଫାଟା ଟୁଟା କରି ସବୁ ଖସି ରହଲା ହେ। ବନ୍ଧୁ, ତୋରା କିଛି ଦେଖଲା ହିଆ? ତୋରା କିଛି ନି ଦେଖଲା ହିଆ। କିନ୍ତୁ ମୋ ନି ଦେଖ, ମୋର୍ ସାଙ୍ଗସାଥି ନି ଦେଖ। କେ ଦେଖଲା? ହରିପୁର ପ୍ରତାପପୁର କେ ଗାଁ କେ ଲୋକ ଦେଖଲା। କିନା ଦେଖଲା? ଯେ ବାପି ଚୁଆଁ କେ ଯେ ବାଟ କାଁ ହଲା ହେ କେ, ଯେ ବାରିପଦା ରାଜାଗଡ଼ ମାନ ବାରଲା ହେ। ଏସର ବାରଲା ହେ, ତୋର କିନ୍ତୁ ଗାଁ ହାତ ରୁମ ଟେଙ୍କୁରି ଜାତି କି ଦେଖିଲେ ତୋରା ଡରାବେ। ଭୁଇଁ ଭିତରେ ଭିତରେ ଓକର କିନ୍ତୁ ବାଟ ହେଇକୁ ନାଇଁ ସ୍ୱତନ୍ତ୍ର। ଏଟା ରିଏଲି ମୁଇଁ ନି କହ, କିନ୍ତୁ ହରିପୁର ପ୍ରତାପପୁର କେ ଗାଁ କେ ଲୋକ କହେ। ଆବା ତୋରା ଦେଖି ଯା, ଉଟା ଦେଖିବେ ହେ କି ନାଇଁ। ବନ୍ଧୁ, ନମସ୍କାର। ଆଜି ପାଇଁ ଏତକୁ ରହଲ ବନ୍ଧୁ। ଯଦି କେନ୍ ଯଦି ମୋର୍ ଚ୍ୟାନେଲ୍ ମାନେ ନতুନ କରିକି ଆଉଲା ହିଆ, ଲାଇକ୍ କରା, ସେୟାର କରା, ଆଉ କମେଣ୍ଟ ଲେଖା, ଆଉ ସବସ୍କ୍ରାଇବ୍ କରା। ମୋର ହଲ ବନ୍ଧୁ, ନମସ୍କାର।